शखानदग शखा बौल फुलिया शखा बिछामाड़िया शखा माँ मैने ए बुढ़ा पुठार शखा रख मैने शखानियग शखा कहीं बुली बुली थकी पड़ी सड़क मरा खरा तोटी पाटी सुखी जाऊँ मो झरा कौटी पाऊनी घर भितर किए अच्छ पानी मुंडा ए बुढ़ा पुह को दब कौन करी झरा कौटी पाइबि बुली बुली थकी पड़ी मो झरा कौटी मिल मारे तो हाथ रु पानी मुंदा ही पीले धीरे जीवन पशिगल रे मा तुम्हें संखार विषय बोलुच कहीं जगा मत सब कथा कही तू कड़े नजर बंदी अच्छे माँ से तेज देखे मोर चेची सब कथ जानी तुम एपट चल तुम सागर कथ देख बहुत बड़ा असुविधा अरे माँ मत जगह सब कही तो आनी कौन चेची तोर मन ना तू मत कही जेजे मो बाघर को तुम मत नाली शखा दब आनी तो पे मु नाली संख्या आनी ए मा तू मत आईनु जेजे मो पे नाली साड़ी आनी दबो आनी रे मा तो पे नाली साड़ी आनी भल अच्छे माँ मुपूर्ण सुस्थ हो जाठो मारे दस लक्ष टा जगाटा गोटे किणा स्वामी बंधा पड़ी जाए मारे पुलिस बाबू घर आश्रय नहीं माँ एटी तो पाखे मत बे समय किए देखिले पुणी अनर्थ सृष्टि हे मु पल रे माँ पल आशीर्वाद कर तो संसार नाटा खूब शीघ्र कूल लग जाओ खूब शीघ्र कूल लग खूब शीघ्र जल में मछली छटपटाती है कुलकुल नादरे बही जाऊथवा झरणार मीठा पानी माखिला भारी शोष मीठा पानी टिके चाखिबा को प्रबल लोभ दियो मीठा पानी टिके दियो हरे दियो आस
ସ୍ତ୍ରୀର ଡାକର ଅନ୍ଧସ୍ୱାମୀ ଆସିଗଲା ସ୍ତ୍ରୀକି ବଞ୍ଚେଇବାକୁ। ମୁକଙ୍କର ଥିବା ଚଳଂ ପଙ୍ଗୁ ଲଙ୍ଘତି ଗିରି। ସତ ଯେମିତି ସ୍ତ୍ରୀକୁ ଆହ୍ୱାନ ପାଖରୁ ବଞ୍ଚେଇକି ନେଇକି ପଳେଇବ। ସୁନ୍ଦରୀ ସ୍ତ୍ରୀ ମୋ ମୁଣ୍ଡକୁ ଖରାପ କରିଦେଇଛେ। ବାପା ଆଉ ବାପା ଟଙ୍କା ନେଇ ତାଙ୍କ ମନକୁ ବୁଝେଇଦେଲେ, ହେଲେ ମୋ ମନକୁ ବୁଝେଇବ କିଏ? ମୋ ମନକୁ ବୁଝେଇବ ଏଇ ମୋ ଶୋଷ ମେଣ୍ଟେଇବ ତାର ଅମୃତ ଧାରା। ଧର୍ମ ତୋ ଭଳି ଗୋଟେ ଅନ୍ଥ ଯାଇକି ଦୁନିଆର ଆଲୋକ ଦେଖିପାରୁନି, ସିଏ କୋଉଠୁ ବୁଝିବ ଏ ଅପୂର୍ବ ସୁନ୍ଦରୀର ମୂଲ୍ୟ? ସ୍ୱାମୀ ତୁ ହଉଛୁ ମୋ ବେଡ୍ର ଫୁଲ। ଫୁଲ ଭଗବାନଙ୍କ ଚରଣରେ ଦିଆଯାଏ, ଫୁଲ ପୁଣି ଶବ ଚରଣରେ ଦିଆଯାଏ। ତା ବୋଲି କେହି ଶବକୁ ଭଗବାନ କହି ପୂଜା କରନ୍ତିନି ରେ ମୂର୍ଖ। ସ୍ଥାନିତ ପାଇବା ପାଇଁ ମୁଁ ଆଜି ଜୀବନ୍ତା ଶବ ପାଲଟିଯିବେ। ମହାଭାରତରେ ଲେଖା ଅଛି, ମହାମାନୀ ଦୁର୍ଯ୍ୟୋଧନ ଧର୍ମଯୁଦ୍ଧ ପରାସ୍ତ ହେଇଯିବା ପରେ ଭୀମ ଭୟରେ କୁରୁକ୍ଷେତ୍ରରୁ ପଳି ଆସୁଥିଲା ବେଳେ ରକ୍ତ ନଦୀ ପାର ହବା ପାଇଁ ଗୋଟାଏ ପରେ ଗୋଟାଏ ଶବର ସାହାଯ୍ୟ ଲୋଡ଼ିଥିଲା। ପ୍ରତ୍ୟେକଟି ଶବ ବୁଡ଼ିଯିବା ପରେ ଗୋଟାଏ ଶବ ମହାମାନୀ ଦୁର୍ଯ୍ୟୋଧନକୁ ରକ୍ତ ନଦୀ ସନ୍ତରଣରେ ସାହାଯ୍ୟ କରିଥିଲା, ଆଉ ସେ ଶବ ଥିଲା ତା ନିଜ ପୁଅ ଲକ୍ଷ୍ମଣ କୁମାର ଶବ। ହେଲେ ବାପି, ହେ ଅଜାମ୍ୟ, ତୋତେ ଏ ପାପ ନଦୀ ପାର କରେଇବ କିଏ? ପାପ ନୁହେଁ ବି, ପାପ ନୁହେଁ, ଛରାର ପ୍ରେମ ନଦୀରେ ମୁଁ ଆଜି ବୁଡ଼ ମାରିବି। ମୋ ଭଳି ଅପାରଗ ସ୍ୱାମୀ ମରିଯିବା ଉଚିତ। ଆଜି ଏଠି ତୋର ବସ୍ତ୍ର ହରଣ ହବ। ଭଗବାନ ମୁଁ କଣ କରିବି, କଣ କରିବି ମୁଁ ଜାଣେ, କିଛି କିଛି କରିପାରିବୁନି। ଅନ୍ଧଟା ଖାଲି ବାଡ଼ି ବୁଲେଇ ବୁଲେଇ ଏମିତି ପାଣି ଆଜି ଏଠି ମୁଁ ତତେ ଲଙ୍ଗଳା କରିକି ଦେଖିବି, ତୋ ଦେହରେ ଏତେ ସୌନ୍ଦର୍ଯ୍ୟ ଲୁଚି ରହିଛି କୋଉଠି?